ນີ້ກໍໃກ້ໆນີ້ ເຮັດກຳແພງຢູ່ນີ້ ຊ່າງເຮັດກຳແພງຢູ່ສວນນີ້. ສະບາຍດີພີ່ນ້ອງສູ່ຜູ້ສູ່ຄົນ ມື້ນີ້ພາພີ່ນ້ອງໄປຫາຢູ່ຫາກິນຄືເກົ່າພີ່ນ້ອງເອີຍ. ແຕ່ວ່າມື້ນີ້ບໍ່ໄດ້ໄປຕຶກເບັດນະ ພາພີ່ນ້ອງໄປຂອງກະປອມອີກມື້ນີ້. ມື້ນີ້ຄືຊິບໍ່ມີຄົນອອກ ເພາະວ່າເປັນວັນສຸກມື້ນີ້ ເດັກນ້ອຍຄືຊິບໍ່ກວນຫຼາຍ. ແຕ່ມື້ນີ້ກໍ 9 ໂມງເຄິ່ງແຫຼະ ສວຍແຫຼະ ຈັກວ່າກະປອມລົງຮູຄືນແລ້ວບໍ່ຈັກ ມັນຮ້ອນແຮງແຫຼະ. ໄປລອງເບິ່ງ ຊິມີໂຕມີແຕ້ມຢູ່ບໍ່. ຄິດຢາກກິນກ້ອຍກະປອມອີກແລ້ວມື້ນີ້. ໂອ້ ບໍ່ຫຼາຍໃຫຍ່ຫ່າງພີ່ນ້ອງ ໄປ ໄປລຸ້ນກັນ ຊິໝານຢູ່ບໍ່. ມາຮອດໜ້າບ້ານກໍເຈີກະປອມແລ້ວພີ່ນ້ອງ ຢູ່ຫຼັກຮົ້ວ ກະປອມແຕ່ວ່າໂຕບໍ່ໃຫຍ່ປານໃດ. ເຈີແລ້ວ ເຈີແລ້ວ ຢູ່ປາຍຫຼັກຮົ້ວ ເຫັນບໍ່ພີ່ນ້ອງ. ໂອ້ ມືສັ່ນຫຼາຍ ມາແລ້ວໂຕໜຶ່ງ ມີສອງໂຕພີ່ນ້ອງ ອີ່ລຸ່ມໂຕໜຶ່ງ. ນີ້ ມີເສົາດຽວໄດ້ສອງໂຕເລີຍ ຫຼັກດຽວ. ໂຕຜູ້ກຳລັງໃຫຍ່. ເອົາ ກັດເຊືອກໄວ້ອີກ. ນີ້ເສົາດຽວເດ້ ຢູ່ຫຼັກຮົ້ວຫຼັກດຽວໄດ້ສອງໂຕ. ໂອ້ຍ ເຈັບບໍ່ ຕິດຂອງທັງງອນ. ຮຽບຮ້ອຍ. ໂອ້ຍ ໂອ້ຍ ຢູ່ກັບນີ້ ໂດນລະ. ເອົາໃສ່ ແຕ້ມທີສີ່ພີ່ນ້ອງ ແຕ້ມທີສີ່. ປອມ ມີແຕ່ປອມຕົວຜູ້ກຳລັງໃຫຍ່ ກຳລັງເປັນບ່າວ ບໍ່ທັນໃຫຍ່ຄັກ ຕົວໃຫຍ່ຄືເບິດລະ. ຄົນຂອງຫຼາຍ ແຖວນີ້ມັນເປັນເຂດນອກ. ນີ້ ຄາວດຽວໄດ້ສີ່ແຕ້ມແລ້ວພີ່ນ້ອງ. ຄືນໜຶ່ງແຕ່ເຂົ້າເຮົາບໍ່ໄດ້ ມັນຢູ່ທາງໃນ. ດຽວຍ່າງທາງເບຍທາງນີ້. ຍັງຢູ່ບໍ່? ຮຽບຮ້ອຍພີ່ນ້ອງ ຮຽບຮ້ອຍ ແຕ້ມທີຫ້າ. ຮຽບຮ້ອຍພີ່ນ້ອງ. ໂອ້ ໂຕໃຫຍ່ຢູ່ໂຕນີ້. ກັບໂລດ. ຮຽບຮ້ອຍ. ໂອ້ ມັນເຂົ້າໄປໃນສາງ. ນີ້ກໍໃກ້ໆນີ້ ເຮັດກຳແພງຢູ່ນີ້ ຊ່າງເຮັດກຳແພງຢູ່ສວນນີ້ ຂອງກະປອມ. ຊ່າງເຫັນຢູ່ ໂອ້ ທ້ວງກະປອມຫຼາຍແທ້ຢູ່ສວນນີ້ວ່າຊັ້ນ. ແຕ່ເພິ່ນບໍ່ໄດ້ຂອງ ເຮົາກໍເລີຍຂອງເອົາຊະ. ໃຫ້ຊ່າງມາເຮັດກຳແພງ ອະນາຄົດປ່ອຍຂຽດປ່ອຍກົບທຳມະຊາດລົງໃນນີ້ເລີຍ ແຕ່ວ່າເຮັດກຳແພງທາງເມືອງນັ້ນ ອ້ອມໄປທາງເມືອງນັ້ນ ທາງເມືອງນັ້ນເຮັດແຕ່ເຄິ່ງໜຶ່ງ. ແຕ່ນີ້ເຮັດເຕັມເລີຍ. ທີແປດພີ່ນ້ອງ ໂຕທີແປດ ນີ້ ໂຕທີແປດ ໂຕທີແປດທີ່ຢູ່ຂ້າງຄອກກົບນີ້. ບໍ່ຕ້ອງໄປໄກ ຢາກກິນກະປອມພີ່ນ້ອງເອີຍ ຫາເລາະແຖວເຂົ້າຄອກກົບນີ້ລະ ອ້ອມສວນນີ້ ພໍໄດ້ກິນຢູ່. ສະຫຼຸບມື້ນີ້ຄືໄດ້ແປດໂຕພີ່ນ້ອງ ກະປອມແປດໂຕ ສ່ຳກ້ອຍກິນສອງສາມຄົນນີ້ ພໍແລ້ວສ່ຳນີ້ພີ່ນ້ອງເອີຍ ເຟືອລະ. ກ້ອຍກິນແຊບໆມື້ນີ້ ໃຫ້ແມ່ບ້ານເຮັດສູ່ກິນມື້ນີ້ ແມ່ຊິເປັນຄົນຄົວເຮັດກ້ອຍເອງເດ້ມື້ນີ້ເດ້.